ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ ଆଉ ସମସ୍ତଙ୍କୁ ମୋର ନମସ୍କାର। ଆପଣମାନେ କେମିତି ଅଛନ୍ତି? ଆଶା କରୁଛି ବହୁତ ଭଲରେ ଥିବେ। ତ ଚାଲନ୍ତୁ, ଆଜିର ବ୍ଲଗ୍ଟି ଆରମ୍ଭ କରିବା। ଆମର ଏଇଠି କଲେଇ ଧରା ଚାଲିଛି, ଉଡ଼ି ଉଡ଼ି ସବୁ ଯାଉଛି କଲେଇ। ଆପଣ ଦେଖନ୍ତୁ ଏଠି। ଏଇଟା ଘରଟା ମାରି। କେତେ ଜୋରସେ। ସାଙ୍ଗମାନେ ଦେଖନ୍ତୁ, ମୁଁ ଏଠି ମୁଢ଼ି ଆଉ ଘୁଗୁନି ସହିତ ଖାଉଛି ଚାଟ୍ ବନେଇକି। ତ କେମିତି ବନେଇଲି ତ ମୁଁ ଦେଖେଇ ପାରିଲିନି ଭିଡ଼ିଓରେ, କେମିତି ବନେଇକି ଖାଉଛି ଆଉ। ଦେଖନ୍ତୁ, ଏମିତି ବନେଇଛି, ସେଉ ଟିକେ ପକେଇ ଦେଇକି, ପାମ୍ପୁଡ଼ି, ମଟରକୁ ଖାଲି ମସଲା ଦେଇକି ଆଉ ଧନିଆ ପତ୍ର ଟିକେ ଦେଇଛି, ମୁଢ଼ି ବି ଟିକେ ପକେଇଛି। କେତେ ସୁନ୍ଦର ହେଇଛି ତ ଦେଖିପାରୁଥିବେ। ତ ଆପଣ ଖାଆନ୍ତି କି ନାହିଁ ଏମିତି କରିକି, ନିହାତି କମେଣ୍ଟ କରି କହିବେ। ଆପଣମାନେ ତ ଖାଉଥିବେ, ତ ମୋ ପରିକା ଖାଇନଥିବେ। ତ ଦେଖନ୍ତୁ କେମିତି ଖାଉଛି, ବହୁତ ଟେଷ୍ଟି ଲାଗୁଛି। ଆପଣମାନେ ବି ଏମିତି କରିକି ଖାଆନ୍ତୁ। ତ ମୁଁ ଏବେ ଛେଳି ନେଇକି ଆସିଛି ଆଉ ବାନ୍ଧିଦେଲି ଛେଳି ଗୁଡ଼ା। ଦେଖିପାରୁଥିବେ କେତେ ମାନେ ଥକି ଯାଇଛି, ଖାଇ ବି ନାହିଁ। ସେଇଥିପାଇଁ ଏମିତି ହେଇଯାଇଛି, ଏମିତି ହେଇକି ଏଇଭଳିଆ ଅବସ୍ଥା। ତ କାହିଁକିନା ମୁଁ ମୁଢ଼ି ଦୁଇଟା ଆଉ ତ ଚାଟ୍ ପରିକା ବନେଇକି ଖାଇଥିଲି ମୁଢ଼ି ସହିତ। ତ ମଟର ତରକାରୀ ଆଉ କିଛି ନାହିଁ, ଅଳ୍ପ ଟିକେ ତରତର ହେଇକି ଖାଇଦେଇକି ପଳେଇଥିଲି। ତ ଆପଣମାନଙ୍କୁ ବି ସେଇଥିପାଇଁ ଭଲସେ କହି ବି ପାରୁନଥାଏ, ଖାଲି ବ୍ୟସ୍ତରେ, କାହିଁକିନା 10ଟା 11ଟା ହେଇଗଲାଣି ନା, କହିନେ 10:30 ପାଖାପାଖି ହେଇଗଲାଣି। ତ ଛେଳି ଗୁଡ଼ା ବି ନାହାଳୁଥିଲେ, ସେଥିପାଇଁ ଖାଇ ବି ପାରିଲିନି, ପଳେଇଥିଲି। କଥା କହିବା ପାଇଁ ବି ଧଇଁ ସଇଁ ଲାଗୁଛି, ମାନେ ଖାଇବି ନାହିଁ। ଏବେ ଜଷ୍ଟ ଖାଇବି ଟିକେ, କିଛି ସମୟ ଟିକେ ବସି ପଡ଼େ, ତାପରେ ମୁଁ ଖାଇଦେବି। ଆଉ ଏଇଟା ବି ଦେଖନ୍ତୁ ସାଙ୍ଗମାନେ, ଏମିତି ବାହାରିକି ଅବସ୍ଥା ହେଇଛି, କେତେ ଜୋରସେ ଖରାପ ହେଇଗଲାନି। ତାର କ'ଣ ହେଲା କେଜାଣି। ଆଉ ମେଡ଼ିସିନ କହିଥିଲେ ଆଣିବା ପାଇଁ, କିନ୍ତୁ ପଇସା ନଥିଲା, ସେଇଥିପାଇଁ ଆଣି ବି ପାରିଲେ ନାହିଁ। କ'ଣ କରିବା ସାଙ୍ଗମାନେ? ଆଉ ଭେସଲିନ୍ ଟିକେ ଟିକେ ଲଗେଇ ଦେଉଛି, ଟିକେ ନର୍ମାଲ୍ ରହୁ ବୋଲି, କାହିଁକିନା ଏମିତି ଆଁ କରି ବେଶୀ ହେଉନି। ତ କ'ଣ କରିବା? ତ ଚାଲନ୍ତୁ, ମୁଁ କିଛି ସମୟ ବସିକି ପାଣି ଫାଣି ଟିକେ ପିଇଦିଏ। ମୁଁ ଗରମ ପାଣି ପିଉଛି, କାହିଁକିନା ଦାନ୍ତ ଗୋଟେ ଭିତର ପଟେ କ'ଣ ହେଇଛି ନା ଫୁଲିକି ଯାଇଛି, ସେଇଟା ବି ପାଟି ଘା ସବୁବେଳେ ରହୁଛି ମୋର। ଏବେ ଟିକେ ଶାନ୍ତି ଲାଗିଲା, ମାନେ ଏତେ ଖରା ବି ହେଉଛି ନା, ଆଉ ମୁଢ଼ି ଟିକେ ଖାଇକି ଯାଇଥିଲି, ସେତିକିରେ ଏତିକି ଖରାରେ ସେମାନଙ୍କୁ ଦୌଡ଼େଇ ଦୌଡ଼େଇ ତ ଯାହା ହଇରାଣ କୁହନ୍ତୁନି, ବହୁତ କଷ୍ଟ କରିବା ପାଇଁ ପଡ଼ୁଛି। ଗୋଟେ ଜାଗାରେ ଚରିଲେନି, ଖାଲି ଦୌଡ଼ିଲେ ଇଆଡ଼େ ସିଆଡ଼େ ଛେଳି ଗୁଡ଼ା। କଥା କହିବା ପାଇଁ ବି ଇଚ୍ଛା ହେଉନି ସାଙ୍ଗମାନେ। ହଉ ଚାଲନ୍ତୁ, ମୁଁ ବସି ସାରେ। ମୁଁ ଏବେ ଖାଇସାରିଲି, ଆଉ ଖାଇସାରିକି ଏବେ ଟିକେ ବଡି ଲୋସନ୍ ଟିକେ ଲଗେଇଦିଏ, ଆଉ ଏ ଓଠଟାରେ ଟିକେ ଭେସଲିନ୍ ଫେସଲିନ୍ ଲଗେଇଦିଏ, କାହିଁକିନା ଦେଖନ୍ତୁ ବଡ଼ ହେଇ ହେଇ ଯାଉଛି କେତେ, ମାନେ ସକାଳୁ ସକାଳୁ ବଥା ବି ହେଉଛି। ଏବେ ତ କିଛି ଲାଗୁନି, କିନ୍ତୁ ବଥା ହେଉଛି। ତ ମୁଁ 2ଟା ବେଳେ ଖାଇଲି, କାହିଁକିନା ଇଚ୍ଛା ହେଲାନି, ବହୁତ ସମୟ କିଛି ସମୟ ବସିଲି, ତାପରେ ଖରାରେ କିଛି ସମୟ ବସିଲି ତ ବେଶୀ ଆହୁରି କେମିତି ଲାଗିଲା। ତ ସେଥିପାଇଁ ମୁଁ ଟିକେ ଆଗ ଭାତ ଖାଇଦିଏ କହିଲି। ଭାତ ଖାଇସାରିକି, ଆଜି ସକାଳେ ବି ଖାଇନଥିଲି, ମୁଢ଼ି ଖାଇକି ଯାଇଥିଲି। ତ ମା ତାଙ୍କର ବାଇଗଣ ଗଛ ସବୁ ଆଉ ଖୁସେଇ ସାରିକି ଜଷ୍ଟ ଏବେ ସେ ମାନେ ଗୋବର ନେଇଛନ୍ତି ପକେଇବା ପାଇଁ, କାହିଁକିନା ସକାଳେ ବି ପକେଇ ହେଇନଥିଲା ବା ଦୂର ତ ଯିବା ପାଇଁ ପଡ଼େ, ସେଥିପାଇଁ ଟିକେ ସମୟ ହେଲାନି। ତ ଆମେ ଟିକେ ଆଜି ବଗିଚା ଯିବା। ତ ମୁଁ କାଲି ଯାଇଥିଲି, କିନ୍ତୁ ଯେହେତୁ ବ୍ୟସ୍ତ ଥିଲି, ସେଥିପାଇଁ ମୁଁ ଭିଡ଼ିଓଟା ବନେଇ ପାରିଲିନି। ଟିକେ ବଥା ବି ହେଉଛି ସାଙ୍ଗମାନେ ଟିକେ। ତ ଟିକେ ନର୍ମାଲ ରହିବ ତ ସେଥିପାଇଁ ମୁଁ ଟିକେ ଲଗେଇ ଦେଇଛି ଆଉ। ତ ଚାଲନ୍ତୁ ସାଙ୍ଗମାନେ, ଆମେ ଯିବା ଏବେ ଆମ ବଗିଚା ଦେଖିବା ପାଇଁ। ଏଠି ଦେଖନ୍ତୁ, ଆମର ବାଇଗଣରେ ମା ସାର ଦେଇକି ଖୁସେଇ ଦେଇଛନ୍ତି ତାକୁ। ଆଉ ବର୍ଷା ଯେହେତୁ ହେଇଥିଲା, ପାଣି ଟିକେ ଟିକେ ପଡ଼ିଛି, ସେଇଥିପାଇଁ ଗଛ ଗୁଡ଼ା ବି ଟିକେ ସୁନ୍ଦର ଦେଖାଯାଉଛି। ଏଠି ସବୁ ଦେଇ ସାରି ଦେଇଛନ୍ତି। ଆଉ ଏଠି ପିଆଜ ବି ଗୋଟେ କିଆରି କରାହେଇଛି, ସେ ବାଡ଼ିରେ ଜାଗା ହେଲାନି ନା, ସେଇଥିପାଇଁ ଏଇଠି ଦେଇ ଦେଇଛନ୍ତି। ଏଇଟା ବି ଖୁସେଇକି କେତେ ସୁନ୍ଦର ଭାବରେ ଇଏ କରୁଛନ୍ତି। ଏପଟେ ପୋଟଳ ଲଗା ହେଇଛି, ଫାର୍ଷ୍ଟ ଟାଇମ୍ ପାଇଁ ଲଗେଇଛୁଁ, ଦେଖିବା କେମିତି ଫଳ ହବ। ତ ଦେଖନ୍ତୁ, ଏଇଥିରେ ଖାତ କରିକି ସବୁ ପୋଟଳ ଲଗେଇ ଦିଆ ହେଇଛି। ତ ଚାଲନ୍ତୁ, ଆର ବାଡ଼ିକି ଯିବା। ଆଉ ଆସିଛୁ, ଏଇନା ତାର ପୂଜା କରିଥିଲା, ସେଥିପାଇଁ ଝୁଟି ଫୁଟି ପକେଇଛି ସୋମବାରଟାରେ। ଆଉ ଚାଲନ୍ତୁ, ତାଙ୍କ ବାଡ଼ିକୁ ଯିବା କହୁଛନ୍ତି, ଆଉ ଦେଖିବା ଆଉ କ'ଣ କ'ଣ ହେଇଛି ତାଙ୍କ ପରିବା ଆଉ, ହେଲା। ତ ଏଠି ତାର ପାଣି ପୁରା ଭାସିଗଲାନି। ତ ଏଠି ଦେଖନ୍ତୁ, କେତେ ତୁଳସୀ ଗଛ ବି ଏଠି ଉଠିଛି। ଆଉ ନାନୀ ଏବେ ତାଙ୍କର ପାଣି ଦେଉଛନ୍ତି, ଏନା ସାର ଦେଇଥିଲେ ତ ସେଇଥିପାଇଁ ପାଣି ଢାଳୁଛନ୍ତି। ଆଉ କୁକୁଡ଼ି ଗୁଡ଼ା ସବୁ ଆସିକି ଚାରି ଦେଉଛନ୍ତି। ଏଠି କି ଲଗେଇଛ? ଏଠି ରୁମା ଲଗା ହେଇଛି। ଏଠି ବାଇଗଣ ଗଛ ଚାରିଟା ନା, ହଁ, ଚାରିଟା ହିଁ ଲଗା ହେଇଛି ନା, ଏଇଠି ଲଗା ହେଇଛି। ହଉ, ସବୁ ବଳଦ ଫଳଦ ପଶିକି ଖାଇଛନ୍ତି। ବିଲାତି ଗଛ ଏଠି ଦେଖନ୍ତୁ ହେଇଛି, ବିଲାତି ବି ଫଳ ଫଳିଲାନି। ଆଉ ଏଟା ଧଣିଆ ପତ୍ର, କଲରା, ରସୁଣ, ସେଠି ପିଆଜ, ସେପଟେ ମୂଳା ସବୁ ଲଗେଇଛନ୍ତି। ଆଉ ବାଡ଼ିକୁ ଏବେ ଯିବା। ଆଉ ମୁଁ ତ ଯାଉଛି, ଆଉ ଆପଣମାନଙ୍କୁ କହିଥିଲି ତ ଏଇଟା ଟିକେ ଖୋଲିଦେବା ହେଲା। ତ ଭଲସେ ଖୋଲି ହେଲାନି, କାହିଁକିନା ତଳେ ପୁରା ଭଲସେ ପୁରା ବାନ୍ଧି ଦେଇଛନ୍ତି। ଏଠି ଦେଖନ୍ତୁ, ଆମର କେତେ ସାରା ମୂଳା, ଏଠି ଲାଉ ଗଛଟା ବି ଉଠିଛି, ମାନେ ଲଗେଇ ଦେଇଥିନି କେତେ ସୁନ୍ଦର ଭାବରେ। ଆଉ ଏଠି ପାଳଙ୍ଗ ଶାଗ ସବୁ ହେଇଯାଇଛି ଏଇଠି ଦେଖନ୍ତୁ। ତ ଏଠି ପିଆଜ ସବୁ ଲଗା ହେଇଛି, ଏପଟେ ବି ମୂଳା, ଆଉ ସାଇଡ଼ରେ ସବୁ ମଟର ଗଛ ଦିଆ ହେଇଥିଲା, କିଛିଟା ଅଛି। ଟମାଟୋ ଗଛରେ ବି ଫୁଲ ଫଳିବା ଉପରେ ହେଇଛି ଏଇଠି ଦେଖନ୍ତୁ। ଆଉ ଆମର କ'ଣ କ'ଣ ସବୁ ହେଇଯାଇଛି ଦେଖିପାରୁଥିବେ ସାଙ୍ଗମାନେ। ଏଠି ଆମର ଛୋଟ ଛୋଟ ଫୁଲକୋବି ବି ହେଇଛି, କେତେ କୁନି କୁନି ଫୁଲକୋବି ତ ଦେଖିପାରୁଥିବେ। ଆଉ ସେପଟେ ବି ବିଲାତି, ଆଉ ଏଠି ରସୁଣ ସବୁ ଲଗେଇ ଦିଆହେଇଛି। ସେପଟେ ବୋଇତାଳୁ ଫୁଲ ବି ହଉଛି, ତାର ଫଳ ବି ଫଳିଛି। ଚାଲନ୍ତୁ ଦେଖିବା। ଏଠି ଦେଖନ୍ତୁ, ଆଉ ସେଠି ଛୋଟ ଛୋଟ ଫୁଲ ବି ହେଇଛି, ଆଉ ବୋଇତାଳୁ ଫୁଲ ହେଇଛି ଏପଟେ। ଏଇଠି ବି ମଟର ଗଛ ଦିଆ ହେଇଛି। ଆଉ ଦେଖନ୍ତୁ, ଏଠି ବୋଇତାଳୁ ବି ଫଳିଛି। ଏମିତି ସବୁ ଆଳୁ ଏଠି ଲଗା ହେଇଥିଲା, ତ ଆଳୁ ବି ଫଳିଲାନି। ଏପଟେ ସବୁ ଛୋଟ ପିଆଜ ଗୁଡ଼ା ଯେଉଁ ପଖାଳ ସାଙ୍ଗେ ଖାଆନ୍ତି, ଏଇଟା ସେଇ ପିଆଜ ଛୋଟ ଛୋଟ, ତ ଏଇଟା ବି ଲଗା ହେଇଛି। ଆଉ ସେପଟେ ଆମର କଲରା ବି ତ ଡକ ହୋଇକି ଫୁଲ ହଉଛି। ଦେଖନ୍ତୁ, କେତେ ସୁନ୍ଦର ଭାବରେ ଏଠି ଡକ ବି ହେଇଗଲାଣି, ଫୁଲ ବି ଫଳିଛି, ଫଳ ହେଇନି ତ ହବ। ଏଠି କେତେ ସୁନ୍ଦର କେମିତି ହେଇଛି ଦେଖନ୍ତୁ। ତ ଚାଲନ୍ତୁ, ଆଉ କ'ଣ କରିବା, ଟିକେ ଯେଉଁଠି ଘାସ ଫାସ ସେଠି ଅଛି ଟିକେ ଭଲସେ ବାଛି ଦେଇକି। ଦେଖନ୍ତୁ, ଏଠି ଆମର ସବୁ ବଳଦ ଆସିକି ଖାଇ ଦେଇଥିଲେ, ମୁଁ ପାଣି ଢାଳି ଦେଇଥିଲି। ତାପରେ ପୁଣି ବର୍ଷା ଯେହେତୁ ହେଇଥିଲା, ତ ସେଇଥିପାଇଁ ମାନେ କ'ଣ କହିବି, ମାନେ ଭଲସେ ଟିକେ ପାଲି ଯାଇଛି। ତ ଦେଖନ୍ତୁ, ଇଏ କେତେ ବଢ଼ିଆ ସେ ହେଇଥିଲା। ଆଉ ଆମ ଭିଡ଼ିଓଟି ଯଦି ଭଲ ଲାଗିଛି ସାଙ୍ଗମାନେ, ନିହାତି ଲାଇକ୍ ଗୋଟେ, କମେଣ୍ଟ ଗୋଟେ, ସେୟାର ଗୋଟେ କରିବେ। ତ ରଖୁଛି, ଜୟ ଜଗନ୍ନାଥ, ଆଉ ସମସ୍ତଙ୍କୁ ମୋର ନମସ୍କାର।